60ကိုးခုတဘူတွေလာပြီကျော်ကိုးရဲ့နေပေကူတိုင်းပေကူမြို့နယ်အင်တကောစံပြကြေးရွာအမှတ်၈ရပ်ကွက်နေဓမ္မဒါနကောင်းမှုရှင်ဥတင်အေးကျော်ကြီးချိုးမိသားစုတို့မှပေးလှပူဇော်အပ်သည့်ဓမ္မပူဇာပွဲသို့တရားလူခံရန်ရောက်ရှိလာကြကုန်သောမျိုးကောင်းသားမျိုးကောင်းသမီးပေါင်းတို့ခေါင်းတို့အားဓမ္မဒါနအမတဒါနအနေအားဖြင့်ပေးလှဟောကြားအပ်သည်ရွှေတခုံမှာပြန်ဆောင်တဲ့ပွဲလို့အမည်ပေးထားတဲ့တရားတော်ဒီနေ့ညာဟောမဲ့တရားကဘာတဲ့လဲပိသရွှေတခုံမှာပြန်ဆောင်တဲ့ပွဲလို့အမည်ပေးထားတဲ့ဓမ္မကထာဒေသနာဒီနေ့ညဘုန်းကြီးတို့ခေါ်มาဖြစ်ပါတယ်အဲ့ဒီတရားဒေသနာဟောကြားသေးမီမနာကြားသေးမီမှာတရားပိုင်းရှင်ဖြစ်တော်မူတဲ့တပည့်ညူမြတ်စွာဘုရားကိုရွတ်သေးစွာလောက်ချင်မို့ရှိခိုး၍ဓမ္မသဘင်စတင်ဖွင့်ကြရအောင်အလုံးပရိသတ်ပေါင်းသူတော်ကောင်းတို့ကလက်အုပ်ချီးပြီးတော့ဘုရားရှင်ကိုရောင်မြတ်ရဲ့ဂုဏ်လေးကိုအာရုံပြုနေပါဘုန်းကြီးကဓမ္မသနာပလင်ဌာနကနေပြီးတော့ဘုရားရှင်ကိုရောင်မြတ်အားချီးကျူးကောရုံပူဇော်အပ်တဲ့နမေကာရဘုရားရှိခိုးဖြင့်ဘုရားရှိခိုးပူဇော်၍ဓမ္မသဘင်စတင်ဖွင့်ကြရအောင်ဥရိဒိဌာနီလောကိညုစံတိမာဓမ္မတိရကုပဝတိတိအိမေဇန္တုဓမ္မရံတိဓာတုစုဒါနီဣရာနီဘုရားဒီဟုသောယရဏစံယုံကြောင်းတရပံအငုံတို့ဖြာဖြာစံစုံတင်း၍အစွမ်းကုန်ပွင့်ရမည်ယခုကာကာလသမယ၌ဓမ္မတိရကုရွှေမြအယောင်နေလယောင်ထွေထွေလယောင်တို့ထက်ကရေကရမကအောင်ဝင်းကြည်ပ၍အလင်းသေးတလားဖြာဖြာပွားနိုင်သဖြင့်ကဝန္တလွမ်းမှယရဏတရားတိဟုသောအယောင်ဝါလည်းရှိတော်မူပါ၏ထသောလောကိညုလူအကြောင်းတွေနတ်အကြောင်းတွေမြမအကြောင်းတွေနဲ့ကဘာအကြောင်းတွေရှိရှိသမျှမိမိယယအခက်မဲ့သင်မျက်ရှင်ပဲတဲ့များလက်တင်ထားတကဲ့သို့အိခဝေဘံတပိညုတာရွှေညာတော်ဖြင့်ဧကံသိမြင်တော်မူပါဘေထသောစန္ဒီမာတကဘာလုံးမာတာဆုံးထိန်ဆုံးဖြစ်၍စိတ်တလုံးမြတော်ရာလုံးခဏမဘောလံလည်းရင်တမြောကမန္နေလျံသည့်သံဝေပွင့်ပုံတွင်ဘုရားရှင်ကိုယ်တော်မြတ်ကြီးသည်ဥရေတိအမိုက်ကိုပဲခွာရှောင်းအမောင်းကိုဖြန့်ခွင်း၍အလင်းတတ္တကြီးကြီးနှင့်ဘောဥရိတောင်းထေစီမာမြတ်ရောင်ကြီးတဖိတ်ဖိတ်နှင့်တရိပ်ရိပ်ပေါ်ထွန်းတော်မူခဲ့လေပြီစန္ဒီမာလေးကျွန်းကိုလျှံ့၍လေးရကိုမြန်တော်မူဒေတကူမြန်နန်းနေလားစံယရဏဖြစ်တော်မူပါ၏သောဘုရားရှင်ကိုယ်တော်မြတ်ကြီးဖယားတွန်တွင်ဘူးအပြင်ဘူးအစင်ဘူးကအဘူးကညာသဖြင့်အဘူဒ္ဒရှိသူတေကိုအဘူဒ္ဒတွင်ချုပ်ငိမ့်အောင်ယုတ်သိမ့်အိမ်များစေနိုင်သည့်ဧဝပိုင်ဖြစ်တော်မူသောရှင်မြတ်ကြီးသည်ဓာတုစုရှိရှိသောပါရမီတဘာအနိဒာဆော၍မြတ်သောဝါဒနာခိုင်ညာသဖြင့်ဓမ္မရာအတိုင်းဖြောင်းဝသွားနေကြကုန်သောဣမေဇံတုရှင်ဘဝတရားတို့ကြောင့်အေးများကိုယ်တိုင်ကြံ့၍နေကြကုန်သောထုံထုံများစွာတတ္တဝအနန္တမန္တမြတို့ကိုဓမ္မရံသည်ဟိဂုံတော်ညွန့်၆စုံဒီဘုံတော်၆ခန်းတရားတော်ဒီဟုသောမြတ်ရောင်ကြီးပန်းတို့ဖြင့်ဘဗတိတိပါရမီဒိဋ္ဌံမချိုးကြကြသည့်အတိုင်းနိဗ္ဗာန်မြို့နံအမတာမြေမှာချမ်းသာစေမောင်ချွေမတန်းရအောင်ရောင်ဝေစံတကြီးကြီးတလီလီပပဝင်း၍ထုံးလင်းတော်မူလဲ့ပါကဗာအမောင်မတိမြတ်ရောင်ကြီးညွန်ဖူးတို့ဖြင့်အထူးကျက်တည်းမဆုံးနိုင်သည့်ရွှေပုံးခိုင်ကိုယ်တော်မြတ်ကြီးဖယားသာသာသာ
สวัสดีบ่าวดามิยาสวาสวัสดีบ่าวดามิยาสวาทาเดนายาวานิโตลิมาเดทาเดนายาวานิโตลิมาเดโตทาเดนาโตเดยาโตเดยาโตมาดาวุนสิบาเดโตมาดาวุนสิบาเด ดาเดนาเอตเวดูสังเวชเมญีญาสิบาเดลุงสงญาตวาดัตเตวาเชนตาโกเสยเมบาเดเดชิจัมมาเสยชันตาลุยาสันดะปิบาเด เมษีโซญะโทสกะมจายะติဖြစ်ပါစေအလူရေဆက်နေတိုင်းဆက်လက်နဲ့မကွာရှိပါစေနှလုံးစိတ်ဝမ်းရှင်ကလန်းမနွမ်းထာဝရရှိပါစေ อโลกโกสีเบเมติจันสีทำยอกจาบาสีตัพพิติโยวุหุสันตุตปะโรโกวินันตตุมาเตภวันตนตระยาทุกขิติกายุโกภวะตัพพิติโยอลงสงดเบอุบายโกอันเตเตหุตะเมียป้องโตติ เวเวนันตุช่องล้วยเปี่ยวเปียจะบาสิกงทุกขสทุกขเตยันติละกองโรโกสกะอนาโยกาติละกองวินาตตุเปี่ยวเปียบาสิอันตรายะอันเนเนปองโตติมาภวันตุมะจะมะยอกจะบาสิกงเลทุกขิทุกขิจังโกสิกเนพยาจัมมาฉันตะวันตาจะกงนิภิญ่วยดีกายุกะตัยยะตังโกจ่อลั้นไหนจะกงนิ ဘဝတုဘဝတုကောင်းစွာမသွေဖြစ်နိုင်ကြပါစေကုန်သတည်းမေတ္တာအာတိတမေတ္တာပတ္ထနာများပြည့်ပြီးတော့ဒီနေ့ညအင်တကောကျေးရွာအလူတကာဥတင်အေးအလူမဒေါ်ရီချိုးမိသားစုတို့ကျင့်ပတ်အပ်သော၅ချိန်မြောက်ဓမ္မပူဇာပွဲသဘင်ကို ဘုန်းကြီးတို့ခုချိန်ကစတင်ပြီးတော့ဖွဲ့ပါတယ်လက်ဥကလေးတွေအောက်ချထားပြီးတော့ရေရှည်ထိုင်နိုင်မဲ့ဣရိယာပုဂ္ဂိုလ်ပြင်ပြောင်းထိုင်လို့ဒီနေ့ညဟောမဲ့တရားကောင်းစဉ်ကြင်ညာပြီးသားပါပရိသတ်ရေရွှေတခုံမှာပြန်ဆုံတဲ့ပွဲတဲ့ဗါတယ်လည်းပြောဘုဒ္ဓခုနပကတနိကျမ်းတဲ့ကျမ်းနာမယ်ကရေးသားတော်မူသွားတဲ့ဆရာတော်ကြီးကရေးဦးဆရာတော်ဖရာ ဒီဥစရာတော်ဘုရားရေးသွားတော်မူတဲ့ဗုဒ္ဓခုနပကတိကျမ်းမှာဒီအကြောင်းအရာပါပါတယ်ဒီအကြောင်းအဟာဘုရားဟောဇတ်တော်တော့မဟုတ်ဘူးဘုရားတိုက်ဘုရားဟောဇတ်တော်မဟုတ်တော့လည်းပဲဘုန်းကြီးတို့ဓမ္မတန်ဝေခါတွေယူစရာအများကြီးပါလို့နတ်စွာဘုရားကလည်းပဲမိတ်တော်မူတာတဲ့တက္ကသခုရှိတယ်လောကကြီးဟာကိုယ့်ရဲ့ဆရာတဲ့ဘာတယ်လည်းပြော လောကကြီးကိုကြည်တံမြင်တတ်လို့ရှိရင်လောကထဲမှာဓမ္မတန်ဝေကရစီရတယ်အများကြီးရှိပါတယ်ပိရိတော်သောနကဇတ်တော်ဆိုရင်လည်းပဲတိရွယ်လေးကြွေကြတာကိုကြည့်ပြီးတော့ပိစေကဗုဒ္ဓဖြစ်သွားတာဘယ်သူကမှသူ့တရားမဟောရဘူးတိရွယ်ကြွေတာကိုကြည့်ပြီးတော့တိရွယ်မြေခတန်ဝေကတရားနဲ့ပိစေကဗုဒ္ဓဖြစ်သွားတဲ့ဝိထုဇာကြောင်းနေလည်းပဲအများကြီးရှိပါတယ် အဲ့ဒါကြောင့်ဘုန်းကြီးဆောင်ပန်းတဲ့ခင်ဘုရားရှင်ကိုရောမြတ်ကကြည်တရင်ွယ်တဲ့လောကကြီးဟာကိုယ့်ရဲ့ဆရာပဲကိုယ့်ကိုတင်ပြနေတာပဲလို့ညစွာဘုရားမိန့်တော်မူခဲ့တဲ့ဒေသနာတော်များလည်းပဲရှိပါတယ်အဲ့တော့ဒီနေ့ညဘုန်းကြီးကဒီဗုဒ္ဓဂုဏပကတနိကျမ်းမှာလာတဲ့ဆွေတကုံမှာပြန်ဆုံတဲ့ပွဲဆိုတဲ့တရားကိုဘာကြောင့်ရွေးပြီးတော့ဒီနေ့ဒီမှာခေါ်ရတာတော့ဆိုရင်ဘုန်းကြီးတို
လူသားတက်ရောက်ရဲ့ဘဝနေဝင်ချိန်ခတိတ်ကိုအရေးကြီးပါတယ်ဘဝနေဝင်ချိန်မှာစိတ်တွေခရောက်ခရင်နဲ့မြင်နေတာတွေမြင်ထင်နေတာတွေထင်ရင်ဘုရားတကားလည်းချမ်းသာမပေးဘူးကျောင်းတကားလည်းချမ်းသာမပေးဘူးဒီနေ့ညဆွေတော်ကောင်မှာပြန်ဆုံတဲ့ပွဲထဲမှာပါတဲ့အဓိကဇက်ကောင်ကဘုရားတို့ပေးတဲ့ တဆောင်းတကားကြီးဥပကောင်းတဲ့ဘယ်သူလဲဆွေတော်ကောင်ဖရာကြီးရဲ့စနေထောက်မှာတဆောင်းကြီးတစ်ခုလှူထားတာရှိဥပကောင်တဆောင်းတဲ့တကမကြီးနာမည်ကဒေါမြညွန့်တဲ့တာလေးနာမည်ကမောင်ကောင်းညွန့်တဲ့မိသားစု၃ဦးတည်းရှိခொနှစ်တကရက်ကိုတိကျပြောရရင်1293ခု ဘာလို့လဲတကယ်ဖြစ်သွားတာတကယ်အဖြစ်ပြည့်ပေးတယ်တကယ်ဖြစ်သွားတယ်ဖြစ်ပြည့်ကသိအောင်အောဖို့ကောင်းတာအဲ့ဒါဘုရားတရားကြီးဆောက်လို့လှူဒါန်းတဲ့ဒကာကြီးဟာဒီကနေ့ကာလမှာကိုလုပ်ခဲ့တဲ့ကုသိုလ်ကောင်းမှုတွေအာယုန်နဲ့မပေါ်ဘဲနဲ့မထင်ဘဲနဲ့ တခြားတခြားသောအာယုန်တွေထင်သူဆွဲလန်းတဲ့ဘဝတစ်ခုကိုရောက်သွားတဲ့အကြောင်းကိုဘုရားကဒီနေ့ညဒါလေးပြောမှာဒါလေးမပြောခင်ရှေ့ပိုင်းမှာဘုရားရှင်ကိုရောမြတ်မိန့်တော်မူထားတဲ့ဒေသနာတော်ရှိပါတယ်နတ္တိလဘဒ္ဓမတ္တိနဘဟုသစ္စေနဝါပနာအထဝသမာတိလာဘေနဝိဝေတ္တသယေနေနဝဖုတ္တမိနိခမ္မံဒုက္ခံအပုထုဇနသေဝိတံ ဘေကုဝိသသမပါတိအပတ္တောအတဝေခယံဘေကုဘေခဝယဟန္တောမြာအုတ်စေတာတို့သီလပပတ္တမတ္ထေနစတုပါတိသုတ္တိသီလစတုပါတိသုတ္တိသီလဒုတေအကျင့်ဂုံပြည့်စုံယုံငါများဖြင့်ဝိသသံ ဝိဘဝဆုံးကံကြွတန်းဝင်းပြုတာယာမှုကိုမာအာပါတိဝိဘဝဆုံးကံကြွဝင်းပြုတာယာမှုကိုမာအာပါတိပေါင်းတင်တန်တန်ဆက်ဆံတမှုမပြုလောက်ကြယံဘဟုသစ္စေနာဝပိဋကကျမ်းကအတန်တန်ကိုဧကံတတ္တိဘဟုသုဒ္ဓမြန်သည့်အဖြစ်ဖြင့်၎င်းအထဝပနာထိုမတဖန်သိရှိယံက သမာဓိလာဘေနာဝါလောကီဇံယပိသမာဓိဤအစွမ်းဖြင့်၎င်းဝိဝိတသယေနေနာဝါတောယာစွန်ဖြာကเจ้าမြဖုံဖုံနေနိုင်သည့်ဂုံများဖြင့်၎င်းအပုထုဇနသေဝိတံပုထုဇဉ်တို့သည်တခါဘူးမြမမိဝဲမခံစားဘူးသေသောနေခမ္မတုခံ ကိလေသာတို့မှထွံ့မြောင်ကြောင်းမှန်စွာအနာဂါမိမဖို့ချမ်းသာကိုရပြီသူဟုရွေ၎င်းဘဝဘဝသုံးတံဝင်မိလျံကိုဝိသသံဘဝသုံးပါဦးစားပေးပြုအကျွမ်းဝင်မှုကိုအတဝဲခယံအပ္ပတောအတဝောကုံခံယဟနာအဖြစ်သို့မရောက်သေးမီမာအာပါတိပေါင်းတင်ဆက်ဆံမှု တစုံတစ်ခုမှမပြုကြပဲဝေးသာရှောင်လွှဲနိုင်ရမယ်လို့ဘဂဝါဘုန်းတော်ကျောင်းစုအောင်လန်သူဖြစ်တော်မူသောဘုရားရှင်ကိုရောမြတ်ကအဝေါ်စာကရုဏာရှင်ထာမေတ္တာအဖြင့်မိန်ကြားတော်မူလိုက်ပါပေသတည်း ဒီဒေသနာတော်ကိုဘုန်းကြီးတို့အတူချုပ်ဖဲပြောပေးရသည်ကိလေသာအသောခွန်လျောကုန်ခန်းလို့ယဟန္တာမဖြစ်သေးသမျှဘဝစမသိမ့်သေးသမျှဘေဘဝမှာမှမိမိရော့ရော့ပေါ်ပေါ်ဆဆနဲ့မနေပါနဲ့တဲ့ဘုန်းကြီးတို့ယဟန်ပိုင်းဆံရနဲ့ပြောရင်ယဟန်သီလအာဒီဆရာတော်ကြီးကသီလသိမ့်မြဲတာပဲ ဒီဆရာတော်ကဝိနည်းသိမ့်ထိုးတာပဲဒီဆရာတော်ကဝိနည်းသိမ့်လေးစားတာပဲလို့အဲ့ဒီလို့သတုမာနိတုတ်တိသီလပြေဆုံးယုံနဲ့ဂျေနအာယတင့်တိမ်
ยาวเย็นพี่รอมณีบาลเนี่ยเด้ยะหันตามะผิดเตตะเหมปุถุชนบวชเนี่ยตันตระเถมมาจินลีณียะเมโซยิงเวทัตเตยฐานะปิสงยงตีละปิสงยงบะพุตุตะจังงะณีตะยงเนี่ยรอจินนาพี่รอมณีบาลเนี่ยเด้แกดันเลยโซจิซะมาฐานะลောက်ตาฐานะลောက်ตาปิสงฐานะ ลุบีกวยหุลุบีกวยหุไสวยสวนปะไสวยสวนปะลွန်อายะลွန်อายะบ่ซาอยู่แลมณีเนลွန်อายะเลมณีเนตีลาลောက်ตาตีลาลောက်ตาปิสงฐานเนปิสงฐานเนเลยัวอะเปเลยัวอะเปลุบีกวยหุลุบีกวยหุไสวยสวนปะ လွန်အားရဘောဆာရွေလဲမနေနဲ့ဘောဆာရွေလဲမနေနဲ့အေးဒီဒေသနာတော်ကခုနတုန်းကရွတ်သွားခဲ့တဲ့ပါဠိကမပြောတာတော့ဆိုရင်မဖရားတွေတည်ထားပြီးကြောင်းနေဆောက်ထားပြီးယဟန်နေခံဖရားတက်ကကြောင်းတက်ကကြီးသာသနာမိခင်ကြီးသာသနာဖခင်ကြီးအမလေးယဟန်နေဘဏ္ဍပသိခါထထားတာဆရာတော်ကြီးတွေဘဏ္ဍပသိမ်းထထားတာ ကောင်းပါတယ်အဲ့ဒါဒါနကောင်းမှုလောက်ရမယ်လောက်ဒါနတွေပြည့်စုံပြီဆိုရှေ့ကိုဆက်မသွားဘဲနဲ့ဒါနကုသိုလ်ကောင်းမှုတစ်ခုပြည့်စုံယုံနေတော့လေးရွာအဘယ်ကလွတ်ပြီလို့တော့မတွက်နဲ့တဲ့ဒါနဝေစာမန္လိကာပေရွာလာရရှာသေးသည်ကဲအဲ့ဒါလေးဆိုကြည့်စမ်းပါဒါနဝေစာမန္လိကာ ပေရွာလာရရှာသေးသည်ဒါနဝေစာမန္လိကာပေရွာလာရရှာသေးသည်ကောသလမင်းကြီးရဲ့မိဖုရဲ့ခေါင်းကြီးမန္လိကာတဲ့သာသနာတော်သိကြည်ညိုတာပဲဘုရားရှိသွားတဲ့တရားတွေနားတယ်အာအတ္တရိတဒါနအလှူပွဲကြီးသူကိုယ်တိုင်ဥဆောင်ပြီးတော့လှူတာ ကောသလမင်းကြီးကိုသာသနာတော်ကြီးညိုအောင်လဲပဲသူပဲအဲ့ဒါမရောက်ရအောင်ဘုရားเจ้าကိုခေါ်လာတာအဲ့ဒီလိုဒါနကောင်းမှုတွေပြုလုပ်နေတဲ့မန္လိကာဟာဘေးဒါသေလဲသေသွားရောငရဲကိုရောက်သွားတယ်ဘယ်ကိုရောက်သွားလဲအာငရဲကိုရောက်သွားတော့ငရဲကိုရောက်သွားတဲ့အကြောင်းရင်းကလဲပဲဘုန်းကြီးတို့ဘေးဒါအေးဒီကနေ့ကာလမှာ ဘုထုဇင်ဆိုတာမှတ်ထားဘုန်းကြီးပဲဖြစ်ဖြစ်ဘုရားတက္ကပဲဖြစ်ဖြစ်ကျောင်းတက္ကပဲဖြစ်ဖြစ်ဘသူမဆိုဘုထုဇင်ဆိုတာတေဂဏီကာလမှာဆွဲမိဆွဲရဆွဲတာမြင်မိမြင်ရမြင်တာပဲအဲ့ဒါသူဘာသွားပြီးတော့သူအာယုန်ထဲမှာပေါ်တော့ဆိုတော့ကောသလမင်းကြီးကိုလိန်ပြောဦးတယ်တဲ့ကောသလမင်းကြီးကိုဘာလို့ဟုတ်လဲလိန်ပြောတယ်ဆိုတော့ကံငါးပါးထဲမှာတပါးပြက်တာမုဒ္ဒဝါရကံဘာကံလဲ ဒီမုသားစကားလေးတခွန်းဟာပြောတော့ငါတော့အမှုမမှန်ပဲပြောလိုက်တာပဲဒါပေမဲ့တေဂဏီကာလကြာတဲ့အခါကျအဲ့ဒါလာပေါ်တယ်တဲ့ဒါလည်းအအောင်မို့တော့ကောင်းတာပဲအဲ့ဒါလေးလာပေါ်တော့အဲ့ဒါစိတ်ကဖြောင်းမရတော့ဘူးဖြစ်တယ်ဖြောင်းမရဘူးငါကောသလမင်းကြီးကိုလိန်မိတယ်ငါကောသလမင်းကြီးကိုလိန်မိတယ်ငါဖះရမှာကြောက်မှလုံနေပြီးတော့ငါးပါးသီလတော်မလုံဘူးဖြစ်သွားတယ်ဩဖြစ်မှဖြစ်ရလေဖြစ်မှဖြစ်ရလ
ဝိညာဉ်ထွက်သွားတဲ့အခါကျတော့ခိုးဘက်ကကုသိုလ်တွေအာယုံမပြုတ်နိုင်အဲ့တော့ဘယ်ဆင်းသွားလို့ငရဲဆင်းသွားတာဘယ်ဆင်းသွားလဲငရဲဆင်းသွားတဲ့အခါကျတော့ကောသလမင်းကြီးကမန္တလေးကတည်တော့မန္တလေးကအလောင်းကိုမိရှို့မိရှို့ပြီးတဲ့အခါကျတော့ဇာပနပြာကြတော့ကောသလမင်းကကဲဒီလောက်တောင်သာသနာတော်ကိုကြီးညိုနေတဲ့ဘုရားအမှာအကြောင်းအမှာအခုချိန်ဆိုရင်တော့နတ်ပြည်မှာ ပုံမိမ့်မှနေတဲ့စံသားနေလောက်ပြီ။ငါမြတ်စွာဘုရားသွားမေးမယ်။တို့သိတာ။ရာမနေမတတိပရနေဝိဒဝသဝတိ။တာဝရိနာဘယ်မှာရောက်နေတုံးဆိုတာ။ငါပြီးချောက်ထတဲ့ပုံပုံတော့ရောက်မှချင်းသေးတဲ့။တကယ်လို့များမြတ်စွာဘုရားကတကိုးတော်နဲ့ပြမယ်ဆိုရင်မန္တလေးကောင်ကပြန်ကြည့်ခြင်းနဲ့။ဒါကြောင့်မန္တလေးကပဲရောက်နေတုံးဆိုတာ။ငါဖျားသွားရှောက်မယ်လို့ဆိုပြီးတော့တခါတည်းကြောင်းတော်ကိုလာအောင်။လာတဲ့အခါကျတော့မြ
ลามีหญิงงาพญาก็เลยอมันไดผิดยะไล่มั้ยอมันไดผิดยะหญิงกตละมินนี่ก็อมตัญญาเน่เดปุคคุเลยญาเน่เดปุคคุผิดได้ด้วยเจ้าโหลบุรุษเซียนยะตะบาวะโหตูไม่ติดอู้เออแล้วเผยาเตียจิญญูพี่တော့พญาอมเจ้าอมอลุศีนี้ห่าငရေကိုจะตั้วတယ်လို့ငါအမှန်တိုင်းပြောလိုက်လို့ရှိရင်ကောသလမင်းဒီသာသနာတော်ကိုအထင်သေးသွားလိမ့်မယ် ရှင်ဘုရားတို့သာသနာမှာလူနေတန်းနေတာဘာအကူရလဲရှင်ဘုရားတို့သာသနာဒီတိုင်းဆိုရင်ဒီလိုပြောလိမ့်မယ်အဲ့တော့သာသနာကိုစော်ကားမဲ့ကိစ္စမဖြစ်ချေဘူးငလိကလည်းပဲငရဲမှာကြာကြာတော့မနေဘူးပြည့်တိုက်ခုနှစ်ရက်ထဲတဲ့ဘယ်နှစ်ရက်ထဲတဲ့ခုနှစ်ရက်ထဲသူကနေမှာဖြစ်တဲ့အတွက်ကြောင့်မလို့မြတ်စွာဘုရားကိုက်ဒီလိုလုံးမရမယ်ဆိုပြီးဘုရားကဒိဋ္ဌံလိုက်တယ်ကောသလမင်းကြီးအဲ့ဒီမေကောမမ
นั่นเอาอย่างเดียวมาอ๋องามีตัวเดียวมีตัวเนี่ยมีอาการนี้เบบงเบธานะยาวนี่ตรงสุดละเมย์เมลุตัดที่กาเลนอ๋อเมย์ใจยังเฮ้สูบีโร่ดูกูดูอับยืดเด่นแกนับยังงาตัวเมย์ไหมลาบยานับยังเบย์ได้ยาสาวพี่ยังกันเดทันไล่เด้เมย์วิบยังตัวเด้เอรีลุเนี่ยเป็นเนี่ยจ่าตรงสุดคนเนี่ยจ่าเป็นเนี่ยจ่าเลย คนเยอะจ้าดอกมันลีกากันนับบีเดียวตัวนับบีเดียวตัวเนาะยาสวาบียากันเดทันเจ้ากูโชคดีเลยเด้ไม่จีไม่จีดอกชดเอามาเอริมาก็ตลาดเมืองอ่ะยาสวาบียาแต่วิโดคนเยอะใจในเชื่อมยันจีกูลาบีโดมันลีกาเย่ลายากระดิ่งกูแต่วิโดตีเจนุลาเมย์เมย์วิโดมีอันนั้นเลยพะยะเอร่ากูเชื่อมยันดิ่งเบียวบ่มันลีกาคู่พะมาเล่ชดเอามาเมียสวาบียากันเมียตัวเมียนี้ มันลีกันดีอคูตาวเรนันนาบีมานาซีเดนิขานาเนเรตาดูบาเฟียตาดูบาเชียบียาโรตานาโรจิเดอากูยาราเวอ๋ออามามาก็จาเรกับเชนไอเดอเชียบียาลีกูก็ตลาดเมนีมาดีชาวเบย์ได้ยาสวาเฟียก็บาจิลูก็ตลาดเมงูมาเมซีเชนาโรสอยตาดานาโรกูอัตเทนเดตัวเมพยานเดียนตังอาเยรนาโตมากูอัตเทนเดตัวเลยเมดีเชมีนี้ เอริเด็กานี้กาลามาปัจจุบันมาจากไหนมุดเด็กเกษตรสุดละจากไหนตลาดไปได้เด็กานี้กาลามาอายุเยอะเลยเช่นฮะปัจจุบันดาวมันอยู่โลกไม่เอาเลยพยายามเลยดาวโลกไม่เอาเด็กานี้กาลามาดูมาดูพิจารณาอายุเยอะเลยเอร่าจะบอกว่าปุถุชนโดยเฉพาะว่าสุดละไปโลกไปได้แต่ยังจีเลยเด็กานี้มาลำชาวพ่อยังจีเลยเด็กานี้มาชาวพ่อเลย หลังเก้าตัวเองไอ้เรามาเก้ามือไม่ได้เด็กอันนี้มาหลังชาวพ่อเยจีเดเอ็ดอาจารย์มาลูดานาเวสามันลีกาเปย์วาลายาชาดีดีเอ็ดอาจารย์นั้นเนี่ยบัดเดือบโยระแล้วเด็กกูตีลาเราดาบีสงดานเนี่ยลีวาเบลูบีกเวหูเสวยเสวยเปียโลอาญาปอสายุเลมันนี่เนี่ยเกษตรไล่บาดตีลาเปย์วาเสียนเด็กดามา เปียโนงาเปิดตาตามาเสียดีดีลาเบียวะเสียนเตยตามาเปียโนงาเปิดตาตามาเสียดีเปียเลเทกับเวโรกับอุติตาดีลาทว่ามาไม่จบวุ้บยี่ได้จู่ๆเลยไม่ยาวมีสามพยานเนี่ยนี่กันเดีย ตีลาเปียนี่เลยยังฮันนี่ก็ตัวเองพยายามจะเช็คข้อสอบมาอุดเดิดตาดักข้ามาสอบมาไม่เข้าใจอู้แต่เจ้าอุดเดิดตาดีตีลาสีเลยอุดเดิดตาบาสีเลยตีลาโซดามาทำไปยังไงตีลาโซดากูเนี่ยน้องเนี่ยกูเทน่ะกันเนี่ยวันเนี่ยเทน่ะเสกูมาเทน่ะมึงมโนกรรมกูตีลามาเทน่ะมึงแต่เจ้าวิโรมีอาสาไปยังไงตาดานามามโนถวายอันนับบัดดีเลย เส้นจังเต้นเนี่ยอาบ้าไม่ใช่หูเลยเส้นจังอาบ้าไม่ใช่หูเลยอู้มาเป็นบุญเบี้ยวไปเลยแล้วงาทำไม่ใช่ได้ทำไม่ได้งาทำไม่ใช่เนี่ยส่งใช่เนี่ยยังงาส่งใช่เนี่ยใช่เท่ากับส่งใช่เนี่ยในรูปเช่นนี้นะอากูดูไม่ใช่หูไปได้ท่าสามมาใช่ได้เพราะเดี๋ยวมั่งละใช่ที่ยังงาปวดตัวจีนเลยด่างาปวดตัวจีนเลยด่ายังฮันด่าว่าอันนี้เนี่ยงาปวดตัวจีนเลยด่าปวดตัวจีนเลยด่าสุดตัวจีด่ามูตัวจีจีเนี่ยเสพเสียด่าเสกูมโนกรรมลูกคอ
तीला का थे ना ऐ भू सामी मैं तीला
ကိုယ်နဲ့နှုတ်ကိုထိနေမနဲ့မနဲ့ထိနေစိတ်ကိုသူမထိနိုင်ဘူးအဲ့တော့တိလရဲ့အကျင့်ရဘုရားပြေတာမှတ်တာတိလသည်ကိုယ်နဲ့နှုတ်ကိုလွန်ကျူးမဲ့ကိလေသာကိုယ်နဲ့နှုတ်နဲ့လွန်ကျူးမဲ့ကိလေသာကိုတိလသည်ထိနေတဲ့အခုဘုဒ္ဓေတာပြန်တော်မူသွားတယ်တန်းဖြစ်တယ်ဘာဖြစ်လို့တန်းဖြစ်တုံးလို့ဆိုတဲ့တန်းတော်ကရိုးရိုးတန်းမဟုတ်ပြေတာပိတ်တာတန်းဘာတန်းလဲတင်ငန်းထဲမှာသွားဖ
ตีละฤปิสงณีอยู่เนี่ยเลยเว้ยโอ้งาတို့အပေလေးပါးကလွတ်ပြီလို့တော့စိတ်ချလက်ချမနေနဲ့တဲ့ဖြစ်တတ်တယ်တဲ့ แกนอกตะกุโสจีตามาปิฏกะตัมมุปิฏกะตัมมุบะหุตุฏะกงปิสงอยู่เนี่ยเลยัวอัปเปลุบิกวยหุไสวะชวนปะลุนอายะปอสาฤแลมะณีเนอะงาก็ติปิฏกะเสียรอธิปิฏกะเอกปิฏกะ ပိရိကသုံးမုံနှုံမုံဆောင်းနိုင်တဲ့ပိရိကသုံးမုံကိုထုံးလုံးမွေရေလိုနောက်နိုင်တဲ့ပရိယတ္တိဘဝတုဒ္ဓဂုံနဲ့ပြည့်စုံတယ်ဟာအဲဒီလိုပရိယတ္တိဘဝတုဒ္ဓဂုံနဲ့ပြည့်စုံယုံနဲ့စိတ်ချလက်ချမနေနဲ့တဲ့ပိရိကသုံးမုံနှုံမုံဆောင်ပြီးတော့အဝေစီငရဲမှာကြသွားတဲ့ကပိလယဟန်နဲ့ဘာယဟန်နဲ့ကပိလယဟန်ပါဗျာကတ္တမဖရာလက်ထက်ကပိရိကသုံးမုံနှုံမုံဆောင်ကတ္တမဖရာပြိဋိဘံဆံသွား
ပိရိကသုံးဘုံထုံးလုံးမွေရေလုံးတော့အဲ့တော့စာတတ်တော်ပိဒိုင်ဗာမန်ရှိတုံးဆိုတော့စာမန်ရှိတယ်စာတတ်တော်ဗာမန်ရှိတယ်ပညာမန်ဒီတဲ့ပြီးတော့မထေကြီးဝါကြီးဆရာတော်ကြီးတွေကြွလာတယ်ကိုတော့အလကဝါရာကြီးတွေစာမမတ်တာဖဲနဲ့၎င်းကိုတော်ကြီးဟုတ်ကိုတော်ကလည်းအလကစာမတ်တာဘေးမတ်အဲ့ဒီလိုသူတတ်တဲ့ပရိယတ်တိဂုံမမန်တဲ့ပြီးတော့ပိဒိုင် ထေကြီးဝါကြီးရှာတော်ကြီးတွေကိုယုတ်တရားမမသိလေးစားရမမသိအဲ့ဒီလိုမောက်မှာစော်ကားခဲ့တဲ့ကံကြောင့်သေလဲသေရောအဝိဇိငရဲဆင်းသွားတယ်။ငရဲဆင်းသွားလား။အဝိဇိငရဲကလွတ်လဲလွတ်လာရောဘေးတိုက်လွတ်လဲလွတ်လာရောငါဖြစ်တယ်။လွတ်လဲလွတ်လာပါဖြစ်လဲ။အေးပရိယတ်တိစာပေတွေသင်အားပို့ချခဲ့တဲ့ဂျေဇုတရားကဘေးတိုက်သူ့ကိုဘာအကျိုးပြုတုံးဆိုတော့ခန္ဓာကိုယ်မှာရွှေရောင်နေတောက်နေ ชวยงาบางาแลชวยงาอจีจีดาใบเมลุเอริลุมิมิปริยัตติมันบอมาแตกပြီးတော့ဆရာတော်ကြီးတွေသိခါဝါကြီးမတော်မူတဲ့ဆရာတော်တန်ခါတော်တွေကိုဝစီကံနဲ့ငေါငန်းပြောဆိုခဲ့တဲ့ကံကြောင့်ပဇာဟလာယံပုစ္ဆောနံနေတဲ့ပဇာဟလာယံဘာနံနေတဲ့အဲ့ဒီငါးကြီးပင်လေထဲမှာကြက်စားနေတာတဝှစ်ကြီးကတန်ခါသေးတယ်ပင်လေထဲငါးဖန်းထွက် မိလာရောပေးတယ်မိလာတော့ငါးကြီးကရွှေရောင်တွေတောက်နေတာတဝန်းဝန်းနဲ့ဆိုတော့ဟာထူးဆန်းတယ်ဒီငါးကြီးထူးဆန်းတယ်အဲ့ဒီငါးကြီးကောသလမင်းကိုသွားဆက်တရင်နန်းတော်ထဲမှာအလှမွေးထားလို့ရတာပေါ့ငါတို့ဆုတော်လက်တော်တွေလည်းရမယ်ရွှေငါးဆိုတာရခဲ့တယ်ဂိုင်းဒီငါးကြီးတည်သွားကြသောဆိုပြီးတော့လှေထဲမှာရေတွေထည့်အဲ့ဒီငါးကြီးထည့်ပြီးတော့တန်ခါတဲ့ဆက်လေးငါးယောက်တော့လှေကြီးနဲ့ထမ်းပြီးတော့ ကောသလဆွေနန်းတော်တွေကိုယူလာယူလာတော့ကောသလမင်းရဲ့ဆွေနန်းတော်တွေကိုရောက်လဲရောက်ပေါ့တန်ခါတယ်တွေကညသောမင်းကြီးဆွေငါးကြီးလာဆက်ပါတယ်အဲ့ဒီလိုပြောလဲပြောငါးကြီးကဟာဆိုပြီးတော့ပဇာဟလိုက်တာတဏန်းတော်လုံးပုတ်ဆော်နာတဏန်းတော်လုံးပုတ်ဆော်နာတော့ကောသလမင်းကဒီငါးကြီးကထူးဆန်းတယ်အရှောင်ကရွှေရောင်ပဇာဟလိုက်တာနဲ့ပုတ်ဆော်နာတယ်ဂိုင်းဒီငါဖရားပဲတိပါပဲ ကဲဟဲ့တန်ခါးတည်းလာထန်းကွာဖះเจ้าသွားမယ်ဆိုပြီးတော့ဇေတဝန်เจ้าကိုအဲ့ဒီငါးကြီးယူသွားတာယူသွားပြီးရဲ့အခါကျတော့မြတ်စွာဘုရားရှေ့တော်မှာအဲ့ဒီငါးကြီးကိုချပြီးတော့မြတ်စွာဘုရားကိုလျှောက်တယ်ကောသလမင်းကဘုန်းတော်ကြီးတော်မူသောမြတ်စွာဘုရားဒီငါးကြီးဟာခန္ဓာကိုယ်မှာရွှေရောင်တောက်ပြီးတော့ပါဇက်ကပုတ်ဆောင်နာမှာတည်းဗျာဒီငါးကြီးရဲ့အတိတ်ဘဝစကြောင်းကို
ญาติสวาพะยะเปลี่ยนฮ้อနိုင်ရင်တပည့်တော်ကိုပြန်ပြောပြပါဗျာလို့ကောသလမင်းကတောင်းမှန်တော့မှာအဲ့ဒီမှာญาติสวาพะยะရှင်ကိုရောမြတ်ကတက္ကရောကောသလမင်းနဲ့ငါဖယားပြောတာတဲ့စာရင်ဒီငါးကြီးကိုယ်တိုင်သူ့ရဲ့ဘဝစัจကြောင်းကိုပြန်ပြောပြရင်မကောင်းဘူးလားတဲ့ကောင်းပါတယ်ဖယားအဲ့ဒါဆိုရင်နားထောင်ญาติสวาพะยะကစိတ်တော်ကဒိဋ္ဌံလိုက်တယ်ငါမေးတော့မေးကုန်ဘူးဒီငါးကြီးကြီးဖြစ်ပါစေလို့
เตนามะเบลุขอเลยภิเรเปียไปยิตัยบุญน้อจีรหมูซอมยะสวาเปียเตวิรณามะกปิละวาเพียเตนเบบวะกะลาละเลยยะหันบวะกะลาวาเลยเพียยะหันบวะโดงกะเตนบาลุขะเลยปริยัติสาเปริเตนอะปุจฉะปิรเมติกะ3หมู่น้องกุ6000เนี่ยชาโดจีผิดแกผู้มาเลยเพียเอริกะนี่ปิรเตนเบยอกตัวเลยอวิสิงะเยโกจะมาเลยเพียเบลุกันเนี่ยเลยอะมะเทนจีเนี่ยโกโสกะหมอกะลุขะเลยกันเพีย ไอ้นี่ก็นี่พี่รอเต็มไปยောက်ตัวเลยอวิสิงห์ยะโกจ่ามาเลยพะยะเบลุกันเนี่ยเลยอ่าบะเทนจี้เนี่ยโกสอกะหมอกะลุกขึ้นได้กันพะยะไอ้นี่ก็นี่พี่รอเต็มไปยောက်ตัวเลยอวิสิงห์ยะโกจ่ามาเลยพะยะเบลุงาบัวก็เตียนแล้วเว้ยงะเย้โกเว้ยเปลี่ยนตัวไปตุบบวชซะจ้องตุเปลี่ยนเปลาะเปียไอ้ตรงมาเมียสวาพะยะก็ไก่ตะกะรอก็ตะละเมจินัตปีละจินัตบาบีพะยะไก่งาจี้ก็เปลี่ยนลุกไล่เมียสวาพะยะก็ไอ้ละเนี่ยงาจี้บะยะตาห
เจ้านี่พยายามตีตัวไปงาเจ้านี่พยายามตีตัวไปตัวเสร็จล้นโลดเลยไปได้เอ้อล่ะสลีนายันเนี่ยตุ๊กเก้าเนี่ยไอ้นี่มาเข้าตาไอ้นี่มาเนี่ยงาจีตีตัวน่ะทุกข์ตุ๊ตัดตีไปได้เอ้อเดี๋ยวซะเดี๋ยวเราเปล่าเห็นพ่อนี่เปล่าตาบ่าวตัวเราก็เนาะตบบ่าวเราพี่ทานะฤตีละฤปริยัติบ่ฮู้ตุ๊ตาฤบะเราไปสิณีบาสิพ่อนี่เปล่าตาบุทุเซนบวชสุดาใส่ไม่ชะยา ไม่ใช่ยากูกังหันตะขากันเจ้าลูกเสียงลีอากูตัวนี้ลมีลอยลมดาเวมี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 นาเวเทมีเทียนเทนาเวเอ็ดาจังโซจีว่าอาตวะกงเล่ยะหันดาเซแม่พี่ดีเดมยาจากาลาโปซาอยู่เลยมันนี่เนี่ยอาตวะกงเล่ ยะหันดาสิแม่พี่ดีเดมยาจากาลาปอสาอยู่แล้วมันนี่เนี่ยเอ้ยน้องสงอริยายะหันนาบอกว่ากูไม่ยอมดีเดมยาก็รอไปได้บ่บ่ซาซาเนี่ยมันนี่เนี่ยลูกดีกันนี้กาลามามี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 เทมีเทียเทมีแล้วแต่ไม่ยอมเดมไม่ยอมไทยตัวบ่บ่ว่ามีกูยอมดาเดะได้จังพ่อยี่ลูกตัวนี่เนี่ย ดังนั้นใครยิ่งมาเข้าตัวเข้าอย่างตัวนี้นะจริงๆอะคุณรู้ว่าเราอะไรกันก็เราเว็บว่าตัวเราไม่ติดติดแล้วไปได้ที่เว็บว่าตัวเราไม่ตัวไม่ดูมาดิพ่อหนี้ไม่จีบอะเช่นเมียว่าเมียเบิกอะไรลูกเบิกตัวมาลงสูงเลยไม่ติดอะไรปุ๊บทุกเส้นอ่ะเอามาเด็กก็ปุ๊บทุกเส้นสุดาอายุเลยปุ๊บทุกเส้นสุดาว่าอะไรเลยอายุเดียวก็แล้วมาด้วยไม่จีบอะไรอายุเนี่ยเบิกอะไรลงสุดาเลยตัวเบิกอะไรลูกลามาไม่ติด อายุเนี่ยเบื้องต้นเราต้องไปดูเลยเบื้องต้นเราตัวมันมันดีเชื่อเนี่ยดูเตะยาสาวตัวนี่ละแต่จังอายุสุดาเบื้องหลังเราเบื้องตัวมันมันดีตัวลูกบุตรเส้นสุดาเลยอายุเบ้เด้ไปดูเด็กอะไรมาเด็กแกคุณดิลูกว่ากูมีเอาเขนว่าเบื้องว่าอะไรอะไรดีละเบี้ยมันดีบุแกดีกันเลยดีมีเบื้องต้นเมื่อสุดาวันดีละจำมีพ่อหนุ่มเบี้ยเด็กอะเก้าหน้าอายุละอายุดีบาร์เรลเบี้ยเด็กอายุดีเอ้อ พ่อหนุ่มเบี้ยตาก็พ่อหนุ่มก็บาลูบอยไล่เลยบาลูบอยไล่เลยอายุลูบอยไล่ด่าบาลูบอยไล่เลยเบิกาลาลูลามาไม่ดีเบิกัวตัวลูตัวมาไม่ดีด่าบาร์เรลเลยเอเดอร์พ่อหนุ่มเบี้ยตาก็บาร์เรลเลยอายุเด็กกูก็บอกอาวนานเนี่ยบาร์เรลเลยเบี้ยตาอายุเด็กเอเดอร์พ่อหนุ่มเบี้ยตาก็อายุสุดอ่ะพ่อหนุ่มก็อ้าวพ่อหนุ่มก็บาร์เรลอ้าวไม่จริงเลยเชื่อไหมว่าเบิกาลาลาลูไม่ไล่บ้า ย้อนไล่มาบ่เอาการเมืองที่ช้ำไม่เหมือนจังอาลาล่ะแต่เราเคยดีเด้เขาเดินมาละเบ็ดว่ามาลงส่วนเลยเจ้าอย่ามาบ่แต่เราเคยดีไหนเนี่ยเบ็ดว่าตัวไม่สุดดีไหนล่ะเบียดะบ่ว่าเนี่ยชีวิตเราไม่ดีไหนมั้งเออเราไปดูบ้านเนี่ยดูดงส่วนเลยฮะย้อนไล่เอาไหมอุบมาเลยเด็กคู่บ่ยาอะคู่มาเดลีเนี่ยยังกู
अम्या यथा रे मिशी उला अम्या यथा रे मिशी रे खा जा रो के माले द्वार में लो सोलाई जा बांसो उबो माले प्यो जा ओंसो माले द्वार रे खा जा रो यंगों का लम्बा कप्षा लम्बा प्या भी रो यथा जी ठोट भी बेदाई यथा जी ठोट रे खा जा रो यथा हा बुद्धा का सा ठोये ते ते से ठोट डाला ओ ओ सो भी मा ठोट डाला डाले दरी था ना सा ठोट रे बुद्धा का यंगों สาถั่วเตบูดาเว้ยยางกงก็เลยพี่รอยถาจริงๆๆๆๆๆๆๆเนี่ยตะคาถั่วล่ะอะเมียยถาสรแล้วอ๋อตองกูจ้ะรอตะคายัดเลยเบยย่ะรอตะคายัดเอ้ตองกูจ้ะรอตะคายัดเนี่ยคาจ้ะรอเฮ้ชื่อกะบูดาบาบูดาตองกูบูดาเฮ้ฮะตองกูบูดายောက်ลงสิงาโตตันตองเบิกก็ลาได้ดุยินดีเลบาเลวะยะอ๋อดุยินดีเลบาเลวะยะอ๋อสรพี่รอยถาถั่วต่อมา ดุญนี่เดะก็อนาลาတော့ဟာดุญนี่เดะลาบ้างลาบ้างลาบ้างกมังกะระเนี่ยเวไล่เดะพระเยไตได้แม้ดุญนี่ก็ชื่นๆเปียวเองเนาะอก้าวหมดดุญนี่กูอัญญ์ดุญนี่กูเวไม่เยตาဖြစ်ตัวเลยตะนี้เปียวลงสิเอริตองกูบูดามายောင်းนี่เดะดุญนี่โตบาโตญาโตปิสิวัตถุฤหาอตุฤเดะบาฤเดะเลยพระเยไตอตุฤเดะอเสมหุฤเอ้อล่ะฤา အဲ့ဒီကနေပြီးတော့အတုဘုရားနေပြီးတခါတဲ့တောင်ကဘုရားကနေထွက်သွားလိုက်တာဘေးတိုင်ရှေးဘုရားရောက်တဲ့အခါကျတော့ဟာရှေးဘုရားဘာတော့ရှေးဘုရားတာစီဘုရားကွာဘုရားလည်းချုံးနေရှေးဘုရားရောက်ရင်တော့သမင်းစားမယ်လို့ဆိုတော့တာစီဘုရားမှာသမင်းတယ်လည်းမရှိဘူးတဲ့အဲ့ဒီဘုရားကြတော့ငတ်ပြီတဲ့အဲ့ဒီဘုရားကြတော့ဘာဖြစ်လဲငတ်ပြီတဲ့အဲ့ဒီကနေပြီးတော့ယထာကြီးထွက်သွားလိုက်တာမန္လေးဘုရားရောက်သွားတော့ဥ
ခန္ဓာယထစီလို့သွားယနာမရှိပြီခန္ဓာယထစီလို့သွားယနာမရှိပြီခန္ဓာယထစီလို့သွားယနာမရှိပြီဘဝခန္ဓာယထကြီးစီးပြီးတော့ထွက်လာတာ เบบุฑาก็ถั่วตาตรงส่วนเยปิยตะยิษาตาเด้บาบุฑาเด้สาธุครับอมิวันเนี่ยมาปริตานนี่ตีมิတော့มวยพွားล่ะล่ะยะถาถั่วไปปิยตะยิยะถาถั่วได้เฉยมาใหญ่ๆเลถั่วล่ะล่ะอ้อๆซ้วยดล่ะอ้อๆซ้วยครับเอ้กะเลอเปญยောက်ล่ะนะออราเวอูเวอูเวอูเวเด้อ้อฮู้ล่ะปิยตะยิโดปิยตะบะโลจ้าผู้แลกะเลออตังอู อูเวอูเวဟုတ်တယ်မဟုတ်လားအမှန်မဟုတ်ဘူးဘေးဒါသူနားချလွဲနေတာอูเวอูเวလို့អော်တာမဟုတ်ဘူးတဲ့အမလေးလို့អော်တာတဲ့အမလေးလို့អော်တာတဲ့ဘာဖြစ်လို့တော့ဆိုတဲ့ခါကျတော့အမိဝမ်းထဲမှာမောင်းနေတာပိတ်မောင်းနေတာအပြင်ထွက်လာလိုက်တဲ့ကအလင်းနဲ့တိုးတော့လန့်သွားတာဘေးဒါလန့်နဲ့တွဲကြောင်းမလို့ခလေးအမလေးလန့်နဲ့လို့ကြည့်လားအမလေးဘုရားဖះလန့်နေတာဟဲ့ဆိုတာဟော ลั่นเนี่ยหลูฮะอมลีตะเลยลั่นเนี่ยหลูบาตะเลยได้จ้ะขะเลฮะอมิวันก็ถั่วละเนี่ยกาละก็ออดาโดจ้าနေတာอูเวอูเวဟုတ်တယ်မဟုတ်လားအမမှာသွားတွေမပေါက်သေးလို့မပီလို့မိကလာခလေးသွားပေါက်လားပေါက်ပါဘူးအဲသွားမပေါက်တဲ့အတွက်ကြောင့်မလို့ခလေးអော်တဲ့အတန်းကဘယ်နဲ့ဖြစ်နေလို့ဟွာဟွာဟွာအမမှာအမလီအမလီအမလီလို့អော်တာလั่นပြီးတော့អော်တာဘာဖြစ်လို့អော်တာလဲ ဒါကြောင့်ခန္ဓာယထာကြီးထွက်လာတာဘုန်းကြီးတို့ပြည့်တိုင်အမိဝမ်းထဲကထွက်လာတာဇာတိဘူတာကထွက်လာတာတိတ်တိတ်ဆိတ်ဆိတ်ထွက်လာတာလားអော်ပြီးထွက်လာတာလားអော်ပြီးထွက်လာတဲ့အခါကျတော့ကိုင်မေးပေးရသေးဘူးတို့ပြည့်တိုင်ကားနဲ့ပဲသွားသွားယထာနဲ့ပဲသွားသွားမန္တလေးရံကုန်ယထာနဲ့သွားလဲပဲယထာမိုင်းတိုင်းနေတမိုင်းမှမိုင်းတိုင်းတစ်ခုတမိုင်းမှမိုင်းတိုင်းတစ်ခုရှိသလားမရှိဘူးလားရှိပါပါဘုရား။ဟော
ไอ้ตัวอมิวังก็ปริตานนี่ดีถ้าได้ไม่บลาวยောက်ไปဆိုတာကိုယထာရှေ့တိုးလိုက်မိုင်ရှေ့တက်သွားလိုက်ယထာကရှေ့ဘူးသားရောက်ရင်မိုင်ရှေ့တက်သွားလိုက်ယထာကရှေ့ဘူးသားရောက်ရင်မိုင်နေတက်သွားလိုက်ဒီတိုင်းပဲဘုန်းကြီးတို့ဘဝခန္ဓာယထာကြီးစီလာတာလည်းပဲတနှစ်ကိုတထိုင်ဆိုင်လာတာလေတနှစ်ကိုပါလေလေအသက် 50ဆိုရင်မှတ်တိုင်မောင်းဘလောက်လဲအသက် 60ဆိုရင်မှတ်တိုင်မောင်းဘလောက်လဲအဲ့ဒါမှတ်ထားအဲ့ဒါဘဝမှတ်တိုင်ပဲပြေးတယ်အဲ့တော့အမိဝံကပရိသန်နေဒီထွက်လာတဲ့ကအမလေးအမလေးလို့အော်ပြီးတော့ထွက်လာရှေ့ဘူးသားရောက်တော့ပြေးတယ်
บาบูดาเราสรสราบูดาเนี่ยบาบูดาได้เลยแกโซไลบาซาติบูดาถั่วโลกขวาสราบูดายောက်แค่บีซาติบูดาถั่วโลกขวาสราบูดายောက်แค่บีสราบูดาเยาโตคาอตุโซราตุยามา สราบูดายောက်โตคาอตุโซราตุยามาสราบูดามาอตุฤทธิ์ရှိတယ်တဲ့ရှင်းဘုရားဘာတွေရှိတယ်ဘုန်းကြီးတို့ထွက်လာတာဇာတိကနေထွက်လာတာအခုสราบูดาကိုရောက်နေပြီဘာဘုရားရောက်လဲสราบูดาရောက်ရင်အတုအစ်နဲ့တော့မတွေ့တော့ဘူးပြည်တာအတုတွေနဲ့တွေ့မယ်တဲ့ဒုက္ခနာယထာကြီး สราบูดาကိုရောက်လို့အတုနဲ့တွေ့ပုံလေးပြောကြအောင်ဆိုဘုန်းကြီးတို့မြင်တာပေါင်းတော်တော်ကောင်းတော့အသက်40ကျော်လာပြီဆိုရင်ပေါင်းက70နေပါဖြစ်သဘင်ပါဖြစ်လဲဖြူလာတဲ့သဘင်ကြည့်ကောင်းလားမကောင်းဘူးမကောင်းတဲ့အခါကျတော့ကဲအလှူတော့မင်္ဂလာဆောင်တော့ရှိတယ်ဆိုရင်ဒီသဘင်ဖြူကြီးနဲ့သွားလို့ကြည့်မကောင်းတော့အဲ့ဒီသဘင်ကိုမလှုပ်လို့ပြောဩအဲ့တော့ကလည်းဆေးဆိုးတယ်ပေါ့ဆိုးတာပေါ့မဆိုးဘ
นกูก็ชูนี่ได้ตะเบียนกูอเนสู้ดาขณะเว้อตุลุดาบ่ลุดาล่ะอภิชูกูอตุอเนลุอยู่ดาหอดเด้อบ่ล่ะเอ้เอริกานี่พี่တော့แกเม็ดลงจิไล่ซั่น 40 จ่อลาพี่ซอเม็ดลงหม่องล่ะ 40อาเนลุหม่องตัวลุตัดเดญ่มาหาเม็ดลงหอดโหลล่ะอตุหลุดท่าล่ะบ่หลุดท่าล่ะเอ้กาวจีดอแลอตุเม็ดลงจีดอแลอตุบะซัดจีไล่อ๋อบะซัดจีไล่อ๋อบะซัดแท้มาตั้วดิบ่ใช่หูล่ะตั้วดิซีดอไกล 90 ခါကျတော့ဝါလို့မရအောင်မရတဲ့ခါကျသမီးတွေကဘာပြောလဲအမေအဲ့ဒါအံကတ်လေးလောက်ပါလားဆိုပြီးတော့အပေါ်ကအောက်ကအံကတ်တစ်စုံသွားလောက်ရတာအမေပြောခွင့်နဲ့ကြည့်တော့ဒီဖွားကြီးသွားလေးတွေများပလဲလုံးလေးတွေကြာစီးနေကြလို့မထင်နဲ့ပေးတိုက်အဲ့ဒါအတုလောက်ထားတာအဲ့ဒါဘာလောက်ထားတာလဲဒါကြောင့်ရှေ့ဘူတာရောက်ရင်အတုနဲ့တွေ့မယ်ရှေ့ဘူတာရောက်ရင်ဘာနဲ့တွေ့လဲအဲ့ဒါဘုန်းကြီးတလောကဘိုးဘွားက
ตัวบิดอควัดถ้ามาเยรีใส่หน้าเลยไอ้เนี่ยพ่อยิ่งงานไม่ได้ถึงก็มาอีด่าบ้าเราอ่ะอังกับเฮียเลยมาลูกมาด่าด่าเราเลยถึงก็มาอีป้าอีปีเนี่ยจิโร่มาเกาหลีเลยเสียเฮียเลยนักโกหกเราเบี้ยหามามาเกาหลีเลยวันนี้เราลงย้อมหาเลยถึงก็มาอีอะไรสุดหรอเจนี่เฮียเลยตัวบิดอว่าเลยอังกับลิตาบิดอหัวมาผู้ว่าอีด่ามาตัวรู้สนานจิโร่โชว์เว็บบอลเลยไอ้ที่มาเป็นยังไงป้าป้าเราสุดหรอเกาหลีเราบ้าเลย มาบ้านเลยสาวเนี่ยดูกันเลยบ้านเราต้องซีดเลยมาซีดเลยมาดิวไอ้ที่พ่อจีกับไอ้ที่เกาหลีดูกูซาบีดูฮาเลยด่าไปยังไงไอ้ที่มาเนี่ยขาดอังกันเนี่ยเกาหลีดูเนี่ยยันเลยบีดูไอ้ที่มันเนี่ยจะขาดเลยลอยอยู่อะไรเนี่ยไอ้ก็จะอัดตู้สุดอ่ะไปหามามาเกาหลีเกาหลีดูกันเลยบีดูไอ้ที่มันตายยังไงดูพี่อ่ะเกาหลีดูตายยังซาลูมาเกาหลีเลยไอ้ที่อังกันได้เด็กมาจีดีเนาะ ก็ยังดูสร้างกันนี่จะเล็กขึ้นเนี่ยตาเล็บเสียจีตีสีนี่ตัวมันสร้างเนี่ยโดยจะไอ้ระตัวบาดการอภิญญาจีอังกัจจีทัวร์ลุจันเดชเสียสียาจีบีอ่ะอัดดูเนี่ยด้วยมาวันเนี่ยด้วยมาเลยไอ้ถ้าจะเข้ามาเลยอัดดูมีอารมณ์มาเลยอัดดูภาษาเทมาเลยอัดดูดูว่าเลยเด็กโกลงอัดดูเรียนเนี่ยด้วยนี่วิวเยี่ยได้ไอ้ระสารบูดาใช่เดียบีบาบูดาใช่เลยเอ้ยยะท่ากันยามันนี่วิญญาณวิวเยี่ยได้สารบูดากันเนี่ยทัวร์ลาวิญญาณมี เชื่อบูดาเจ้าเดียกาเจ้าเราพิยาดีบูดาเด้บาบูดาเด้เลยเดินโซไลบาสราบูดาทเวลูกว่าพิยาดีบูดาไซเคมีสราบูดาทเวลูกว่าพิยาดีบูดาไซเคมีพิยาดีบูดาไซเคมี
अंग भे मा चौ यावी यादि भूदा साइदो खा अंग भे मा चौ यावी व्याधि सोरा अन्ना योगा नहीं सदा बुद्धा जी नाम गोगा व्याधि बुद्धा रे ऐसे बुद्धा यौ लो से नाम थमे सा में थमे सा में बा थमे ने मा मसी ngã बे दी दाई में व्याधि बुद्धा खाना यद्धा जी व्याधि बुद्धा को साइ बी सोये तुए दो नलो सिंजो हा बा भेदे ण्या भेदे योगा बाउ सो वेन ला बी सोये बे दाई को सा जिन ने असा असा रे सा क्वे मसी दो सी दे ला तुए दो योगा सी दे लु मतलब बाउ सा ये ला वदारो औनो ने छठादारो सायेला ngapili ba phit bi le bayida a si jo si de si jo si de so acho saye de la ho thong ga balaw chai de byo byo byadi buddha ko yatha khana sai bi so yin a ngat be ne jom mi de tu mya de sa da ji bi taye cha de ko da tami de ga ha tu lo sa ne ko ma sa me lo lek khle na lai da ne la pauk cha de ame ma tae bu le ame ya le असा तो नैने बाबा सेने मा फिर ना ये अमीरों का अत्यंत सोरो साये दीला ये हो बारे ले तो रुपयो रहा ngapi बे दाये जाजाओ यदि बुद्धा को यथा साये ngapi यदि बुद्धा को यथा साये भावे ऐसे मान नाउ सों दबुद्धा वे सी दो रे मरना बुद्धा रे बाबुद्धा रे ले कैसो लाई बाब यदि बुद्धा छोलो खा मरना बुद्धा लासो मा यदि बुद्धा छलो ख्वा मरना बुद्धा लासो मा लासो बुद्धा यादो खा अम्यावेदन जाया मा लासो बुद्धा यादो खा अम्यावेदन जाया मा เจตบุตตาย่อมเยบาตันจายามอเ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 นี่ยตาดิตะมีดิก็เจตเสร็จขวัญเลยไกลลงพุ่นนี้5บาเป้มีรอดิตะระณะกุงนะสีตะลาไม่ใช่หูล่ะเอ้ไอ้เราเจ้ามุโลสาติบุตตาสราบุตตาญาติบุตตามรณบุตตาบุตตาเส้นเลิกุสิดิบุตตาเนี่ยมันเนี่ยคู่เลยเอ้มันเลิกาซะเอ้ ရန်ကုန်ကစားထွက်လာတယ်တောင်ကုန်မှာရက်တယ်တာသီမှာရက်တယ်လေးဘူတာအများရက်တာဒီအဲ့တော့ဘုန်းကြီးတို့ပြေးတာဘောင်းတော်ကောင်းတို့ပြောချင်တာကခန္ဓာယထာရှင်းပြီးတော့အခုသွားနေတာကဲဒီတရားနာပရိသတ်ကြီးဘုန်းကြီးမေးမိရတယ်အခုဘယ်ဘူတာဆိုင်နေလဲဟုတ်ကိုယ့်ယထာကိုဘယ်ဘူတာဆိုင်လို့ဆိုင်မှမသိဘူးနော်ဇရာဆိုတာကအိုတာဇရာဆိုတာကပါ ဒီဘုရားကတော့ကြိတ်တိဆိုင်တယ်ယာတိဘုရားကတော့အနာယောဂဖြစ်ရင်ဗျာတိဘုရားအနာယောဂဖြစ်ရင်ဗာဖြစ်လဲယာတိဘုရားကနေရှေ့တဘုရားပဲကြံတော့တယ်မဟုတ်လားမရဏဘုရားဘာဘုရားလဲအဲ့ဒီမရဏဘုရားရောက်ရင်လမ်းဆုံးပြီမရဏဘုရားရောက်ရင်ဗာဖြစ်လဲအေးလမ်းဆုံးပြီဘဝမပြတ်သေးဘူးလမ်းဆုံးတာပြောတာဘဝမပြတ်သေးဘူးယထာထွက်လာတယ်မန်းရန်ကုန်ကနေမန်းလေးရောက်တယ်မန်းလေးရောက်လဲရောက်တော့ ဒီယထာကိုတန့်ရှင်းရေးလုပ်တယ်လုပ်ပြီးတာနေတယ်လို့ဘုန်းကြီးတို့ပြေးတာယထာတဲ့ဘဝခန္ဓာယထာစီးပြီးတော့အဆုံအဆန်သွားနေလိုက်ကြတာတဲ့ခုချိန်ထိတန်တရာမပြတ်သေးဘူးပြတ်ပြီလားနောက်ထပ်ဒီယထာကြီးဘဝခန္ဓာယထာကြီးဘယ်နှခေါက်ခေါက်တော့ခေါက်ပြန်သွားအောင်မယ်ဆိုတာသိသလားသောတာပန်ဖြစ်တာတောင်မှခုနှစ်ဘဝသွားအောင်မယ်တဲ့သောတာပန်ဖြစ်တာတောင်မှခုနှစ်ဘဝတဲ့အေးသောတာပန်မှမဖြစ်သေးဘူ
Yathama Sigatwanira Bhavakhanda Yathama Sigatwanira Bhavakhanda Yathama Sigatwanira Khanda Yatha Silodwa Jyannamashiva Khanda Yatha Silodwa Jyannamashiva
เอ๊ะถ้าจังบอกว่าขณะตันตระคีตวานนี่เป็นปกติเปิดได้ตันนี้ตันเวก็ยาบาเสียจริงโจงอ่ะพ่อยิ่งดูบูดากูน่ะประกาศตันนี้จะมาลาโตช่วยเด็กเข้ามาย่างเสาเนี่ยเว้ยเอ็ดอะไรเปลี่ยนใจสุดเปิดได้เจ้าของพยาจีเสนีดอกงาจีอุบะเก้าอุบะเก้าจะเจ้าไอ้เราเท่าเนี่ยคนเสนเนี่ยโตคนเสนเนี่ยงาสุดหรอ พ่อยิ่งดูยามานี่งาอุติบ่เมนปารามุดวาระเท่าในยาลิเจคอนเราเลยไปยี่ได้ติบ่เมนปารามุบีโดอันนี้ต้องเสียเราตัวมาพิจารณาสุดอ่ะยามานี่งาอุเอริเชย์มาเอ็งก็เลยเอาช่องนี่เลยบ่เอาช่องนี่เลยเอเสียเขยกาเด็กอาจีเด็กกมาจีเด็กพี่เด็กเด็กงานเด็กพี่เอ็งก็เลยเมนเลทเฮก้าบ่เอ็งก็เลยเมนเลทเฮก้ายามานี่งาลุลายยี่เมียเดียบุ ก็ที่คนนั้นก็จะงานเนี่ยแหละมันเนี่ยอุติบ่เมเนี่ยสุพยานลาดูปาดว่าไอ้ที่เชยกายีกูบ้าก้าวหาเพราะฉะนั้นฉันได้แต่ที่เดียวยังงูมีอยู่บ่มาแต่ที่เสียงเหวี่ยงไม่ได้ไอ้เด็กกายีก็ตระหนี่ยาสีเดียดนาตัวมาอุจิญูเดียช่วยเด็กงูพยาจีเสนีดาวมาแต่เราหนีสาวสาวบีดอยยานอ่างาไปสีเดียดพยาก็ยานอ่างเปล่าเลยมันเลยกันที่ตัวมาละจีเสนูพยาจี แต่เขาเนี่ยมาเป็นเดียไม่รู้พยานนี่ก็ได้เดียเนี่ยแต่เขาเยอะได้ช้าเลยเอรินเนี่ยก็สั่งอยู่แต่การที่อุบะกาวดีเนี่ยได้พยานเชื่อโคเรวัดเดวัวกับสันโดอันนี้น่ามาเปรียบหูเลยตัวเดียวเท่านั้นเราไม่ตัวนั้นเลยมองก้าวหนีมาขอลาเลยไม่ต้องขอลาเลยตาลีเลยสวยไปดูเอ็ดเด็กคนนี้ขอลาเลยเนี่ยได้พยานวัดเดวัวกับพี่ลูก แต่เนี่ยตาลีตัวนี้อยู่ยาวเลยพิสูจน์กันเลยตัวนี้ชั้นตาไอ้ตัวเด็กอายุอุบะก้าวงาไอ้ตัวชั้นตาเนี่ยพิสูจน์ดีฮะที่อุดีตัวตาลีเป็นสันตายาไหมไอ้ตัวที่ตาฮะนั่นสวาพยาเย่ตาตนาโรกุงาลูจิญูบ้ามาละงาลูไม่จิญูเป็นเนี่ยดิโอซาดิโอซาพิสูจน์ดีโต้พิมพ์มาเลยลูกชิ้นงาชาท่าจ่าเด็กเลี้ยงงาพี่โตไหมไอ้ตัวดีก้าวบุ เดี๋ยวสาสุขใครไม่ได้บาลูใครไม่ได้เดี๋ยวสาสุขใครไม่สบายเดี๋ยวน้องเดนี่มันเนี่ยจ้ารอไปยังไงเอ้ยตุ้ดตาหมอกก้าวหนึ่งก็ขอเกาหลีอยู่ยาวหนีบีรูปอยู่อยู่เช่นนี้เอ้ยงาตาล่ะจะมาไทยนะเมื่อโง่ที่เนี่ยงาเดี๋ยวสายใต้บีก็เดี๋ยวสาสุขใครไม่ไปบาลูมาลุเลยอ๋องาดูไปใช้เนี่ยไปซีดีไม่ได้ยาวเท่ ยาสีมาเช็ดเด็ดด้วยเจ้าบุรุษเมื่อที่พี่สีดีเมื่อนี้เมื่อมาสาบานเนี่ยกว่ายาสวาเบียนตาดนาโรจีมาเนื้อลุล่าลุทนเลยเอาตาดนาดาวทันสาวนี่เด็ดตั้งอารมณ์ดีกว่าเลยไม่สูบ้าคิกก้าคิกก้องบ่หูเอ็งอะไรไม่คิดเช่นนี้เด้อไอ้เรื่องงานนี้ดูรูปย่อไหมเมื่อในเนี่ยเบิกก้าจะเท่าเดนียากันเดียวเพียงมีสวาตาดนาโรจีกูเนื้อลุล่าลุทนเลยเอางานตาสาวเย็บบีบ้าใส่ชาบ้าพี่ เดี๋ยวสาสุกว่าดูโซเลยเว้ยเดี๋ยวสาสุเดี๋ยวสาเย่ไต่ลูกบีเล่บีโยไม่โนบีได้เอริมาเด็กอันนี้อุบะก้าวงะบาลูดงลูโซโนตุตาเย่เบเบปะโคเนียเบปะโคมาส่งเนี่ยยกทูเลยเด็กเสียทูตมาขอบีโลเบเบปะโคบ่มาส่งเบเบปะโคบ่มาพายุเลยยาเบปะโคบ่มาท้องยุเลย เท่าเนี่ยโยนเนี่ยนักขุดทวีดอกตาโกเลมาเนี่ยงาตาเท่าสุระเนี่ยกูจะพิวเดอมาเดซิโยสุระลาโกกูจะพิวเดอมาเดซิไอ้เรื่องงาตาเนาะไม่มาท่านเนาะไม่จีเท่าเนี่ยโยงกูมีนายมีนายมีสวาพยาเยตานาโรจิโกเนลูลาลูทุนเลงเอาสังเยบ้าเมลูงาตาอภิชิมาเดซาสุระนะมาเมเนาะไม่บาบูเพเพเอสวีดอ เอานั้นท้าพันเดียวไปยังได้พยายามตัวจ้องเด็กทำไมยี่เราเอามาจันยันดีกันว่าส่วนหนึ่งวันนี้บาริบีมีเดียบ่เอริมาตะคุบย้อนเจน่ากันเด็กอันนี้อุบะก้าวโนชันตาเดออัดได้เอาไว้ตะเทรีเอริคิดดูงาเบิกตัวจ้าดูโซยบิลลาบุตัวเดเดเบิกตัวเดเดเลยเอบิลลาโซดาไม่รู้เป็นไงดินเอ็กอันนี้เนี่ยคอยโนเอ็งอะไรนั่งเป็นไงเนี่ย เอ็งอะไรนั่งงานกูเสียเขาก็ได้บิลล่าลูกเขาเลยบิลล่าเปลี่ยนโซยแต่ตัวอเมริกันลีซ่าเลย
Bila go down down lu matua nai mu pasan sana re bogo ma. Bila ma dekado jang tua dek deso ye. Eri dekado degree college de ma jang de ma. Pian la de jang tu jang na ha. Yama ne ngai yang ye tek piyo. Sedan deng kan ada. Ama eri gong ten ten ne eri gong bila gani jang bila ra. Eri gong bila gani video walong doya mi pse la ra. Ubri buai ya la ra. Eri de te ama bila go down gong si bi tua ra. Eri lu de to do ke do nga bila pian so ye gong si de de. Bila biasa soyan bahasi deh, tengah jin ni tua jara, ubah kau jian ni kere, ubah kau jian ni kere, kahjaro tengah jin ni ka, bila kau biasa lah lo, ubah kau mula cawan ni lah bila, terhiji ubah kau, kamyah biasa, cawan ni bila mama lagi penen, kamyah bahari lo ni jaro, wah mada cawan ni cawan bila, ama kamyah yang buat orang ni penen bila, google ni dah bawa. ขมิ้นอาบยาเอริกอะไรลูกดอกขมิ้นอาบาปีมาบุรุษบาปีมาโรกามีกู้ตัวลูกเด็กขาดจ้าหรอห้องงานดีลูกเชียนนับยี่มันนับสี่สิบนี่ขาดได้มาบ่